የፋጥን ወሓሪ ዋዳም ሴማ ኢዳሊ ልብ የፋጥን ወሓሪ ዓመይ ካሊ ኣና ግልየ ምካሪ እምበል ሞላት ለጫሪ። ሓያት ኣድንያ ሕበር ትሓይስ ረደት ሓዘዎ ርድዋ ቲላ ናይ ፈራ ሄራረይ ለሓቕ ፈተዎ ኣማ እለ ኣፍካር ባሊ ጻንሕ ምልባሪ ሓቲ ሁይ ደሌኮ ዓመይ ካሊ ኣና ግልየ ምካሪ ኣና። ሞላል ሓባል ዓንከቦት ይባልሑ እብ እዴ ሻሙነ ደሚርቱ ዲብ ኣስራር እብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና ምን እገምር ብድሆየ ወምን እገምር ልቦየ ኣና ምን ማሓሬ ወምን እትሓሬ ዲባናየ ምራን መን ትደገሬ ፍቱያም መሽርፈት ኣገስዮም ኡጉያም ጋልብ ይከፍዮም ኣገይ መቕረሕ ተልዮም። እተ አምር ይትሰአል፣ ወለት አቡከ አዳህላ ተብህልከ ዐልኮ። እለ ወለት ንኢሽታ ወደረሰይታ ቤልኮኩም ማሚ። ከአዜ ሳብሪን ወለት አዳህላ ንሐዘሌና ምን ንብሎ ሞ ቤልክዮ። መድረሰቼ እንዴ አተምም ሞት ሐይሰኒ። አፎቱ ወላ ጂማእ ቤኪ። መድረሰቼ እንዴ አትመምኮ ሽቅል እንዴ ጸባጥኮ ኩሉ ረእሰይ ታቴኒ። አላሁ አክበር ትግባእ ዲል ሕጻን ለህይ። ለጅነ ለመንጎገ ለናጥል በዐል ኢሴማ። ሕጻን ለህይ እበ ህኮት ኩሉ ረእሱ ሽንቱ ከደን ኢልህይ ቤለው። ጀፈርኩም ኢተቅሩቡ። አሪሞ ሌጠ አሪሙ። እለ ሕጻን ምስልክ እግለ ተአምሮቱ። ማሻአላ ወትባረከላ፣ እንቲ ምንየት ገርሚ ወመዓመለት በዐል ሻም ከማን ሰንን ወዴክ ለትአሚረ ወለሱግ እንቲ። እግልክ ረአ ምን ገብእ ዲብየ ኢልትወለብኒ። አይወ ወልየ፣ ህግየ አቡከ አፎ ይሰምዕ። ሰብ አማን ወሰብ አትቃራብ ሙላት ጋእኩም ገብእ አፎለን አዋልድ አብየ ጃብር ኢሰትሮ። አዋልድ አቡከ ጃብር መን ለህድየን? መረድ ውራሰት ብዲበን። እሊ መረድ እሊ ናይ ውራሰት ተሐቆ ትብሌኩም ዲብ ኩለ ዐድ እላ። ወክል አቃርባ ተህዴኩም በደል ለሐስስ ልትደቀብ ገይስ። አነ ለኢትጎመየኮ እቱ። ወሳብሪን ወለቼ ለኢቀብለቶ ህዳይ ከፎ ገብእ። ኸላስ ግረ እለ ሐረ ለቀብን ሽእ ይሀላኒ። አንስኢነ ወግል ህዳየት እዳኒ። ስምዓኒ፣ ሳብሪን ወለቼ ገብአት ምን ገብእ፣ እምበል ጎማቼ እምበል ረዳሃ ለትገብእ አለቡ። ኖራይ ሸይጣን ዐውዝ ወረቢ ፍረህ። ሐረ ናመ ሕኩመት ኢተድሕነካ። ሕኩመት እት ውላጄ ምትአውደን። ጀማል አነ ወለድኮ እንዲኮን ሕኩመት ወልደቶ። ዓዲ ረዳ ናይ ኦሮት እንደ ይንራመ ቀድ ቀደም ሰለስ ሸዋሂድ እንደ ግስና ዓቅድና ግን እሰር ሸሪዓት መ ሰምሑ ግና። ክላስ ምትጨበረ ሌኩም አፎ እለ ይትወዱ። ክእለን ሐዚ ህሌና ንትጀሜለ ሐቼ። ሕነ ዐድና እንደ ኢንትፋገር እብ ከፎ ዲብ መፋሀመት እንበጽሕቱ ንሐስብ ለህሌና። እላ ነርስ ሐሊማታ ክሱስ ናይ አንያብ ሸከ። አና ወታ ሃይስኩል ምስል ደርሳም። ወወለ ዶክተር አክረም በግሉ ብለካ አልኮት። تشرفنا። ልሸረፍ ዶክተር። ከማህቱ ቤሌኪ አክረም እበሃል ወዶክተራት ዓመ ደርስ ሌኮ ወእንሻላ ሰነት ሐሊት ልትሐርቱ። أيوة، خلاص، من لو كان يا جماعة أنتم تو لغتنا هي تفهموا. أنا أمبل لغة زبو ومزاباي، لغتنا دكاترة بزح يعني أنا ما تعرفوني يا جماعة. أبشر والله. ወሓሪ ለመጥዓም ማሻአላ መረ ግሩምቱ። ንብራሁ መረ ጥዑም ትቀደም ለማጻና። والله خدماتهم مرة سنيتو. لكن ቃል ሰበቱ ማ ሕነ የን ተአምረነ ለግሩሽ አምጾተ ዲኮን አፍገሮተ ሽወየ ከብድ ዲብና። ላኪን ከረ ዶክተረት ከምሰሉ ትፈቱ። ወብልሙናሰባ ታታ ለሐሬት። ተማም። አነ አማን ተሓይስ እብ ነዳፈቱ ቱ ለፈትዩ። ወእንተ ሐሳይ፣ አነ እንታይ አርእየካኒ ቱ? ያ አኸይ፣ ወላሂ ለአዳም ልትረሳዕ ለየምክን ሮይኪ ትገብእ። Oh, you chose the right place. መራ ካን ሰነ ሐሬት። Thank you. እዚ ያ ጀማዓ ምን እሊ ገለ ለናስበኩም ረው። ዶክተር ምን ልምን ሐርገካ? أي حاجة تبلع. አዜ ሰምዐኒ ህሌከ ጀማል ወልዬ። አይወ፣ ሰምዐኩም ህሌኮ ብዕቤ መርኬ። አወል አቡከ ረቢ ልሽፈዩ። አሚን። ወሐሬ እለ ወለት አቡከ አዳለ አነ ተአበ ህሌከ ምን ገብእ፣ ምነ አዋልድ ውላጀ ሌላ ሐሬከ እግል ህደግ እልካቱ። ወእንታመ ምነ ድካንከ ጨቅፍ ወትሀይበነ ጣብብካቱ። አዋልድ ውላድኩም ማዘ ብድዓት ገብአያ ብዕቤ መርኬ። ደለ ሐሬኮ ሀደ ምነን። ህተን ህዬ ረአይ አለበን። አዜ ዲብ ህዳይ ፋይጋም ህሌነ። አፈ ኢፊካ። ሕነ ሞላድ ግናት ቃርብ ምን ሐዜነ እንዲኮን፣ አንስ ለልሐዜ ሑድ መሀለ። ወሐሬ ክነ ወዴነ ምን ገብእ፣ ለአዳምነ በዝሕ። ለወደ ወለትነ ናይነ፣ ወለወደ ወልናመ ናይነ። ብዕድ ሀደየን ምንጌ ላኪን ለውላደን ውላድ ዐድ ብዕድ ቱ። يا جماعة، أنا ساعة شغل تامة ዲብ ህሌ፣ ሳምሑኒ። እንሻአላህ ዶክተር አምዕል ሓሪ ድራር ነዓዝመካ። لا، لا، أبشركي، ድራር አምዕል ሓሪ ዲብ ቤት مشكلة አለቡኒ። አዜ ላኪን፣ this is my business card ወለረቀም ናይ ለዐድ ምን ለዐል ካትብቱ ህሌኮ። ኦኬ፣ አነ ቢዝነስ ካርድ አለብየኒ፣ ላኪን ተሌፎንከ ሀበኒ፣ ረቀም ተሌፎን አሰጅል። ኦኬ፣ ተማም። ካትበቱ እግልካ ህሌኮ። خلاص، شكرا، አነ እግል ሊግስ ሳምሑኒ። ከሕልም ሕነ ሽቁልክ እንደ አብጸሕናከ ሐቆሃ እግል ዶክተር ነበጽሖ። لا، لا، شكرا عبدالعزيز። መኪና ሰርቪስ እትላ ሰበት በጥር እግልና እግል ዐርያ እግል ሊግስ አነ። يلا، خلاص، شكرا። አዜ እግል ምን ወድየ ክም ህሌነ ፈህሜከ ማመ፣ አመርከ? እለ ዓዳት ባዲቱ። ኖስ ኖስኩም ዲብ ትትሃደው አዋልድኩም ምን ብላ? ከፎ ምን ብላ? ለወለት ለንኢሽ እንተ ምን ተህድያ፣ ለወለት ለዐባይ ህዬ እግለ ወድ ሓለ ሳለነ ተህድያ። ወኖሰን ፍላን ሓርያም ህሌና ቤለያ ምን ገብእ ህዬ? ሕኔት ጋነ ለህድየን ላቱ። ብዕቤ መርኬ፣ እንቱም ሰኒ ድንጉራም ህሌኩም። እብ ከፎ? ህዳይ ወለት ልግባእ ወሕጻን እብ ምራድ እግል ልግባእ ቡ። ህቱ ለሐረያ ወህተ ለሐሬቶ። እለ ላቱ ክል ረአሱ ኢትገብእ። በስ እንተ ምነ አዋልድ ውላጄ ፍላነት ሐዜ ህሌኩ በለኒ። አብዔ መርኬ፣ እንተ ሕጻይ ወህዳይ ልትርኤካ ሀላ። አዜ አቡዬ ልሔ። ከላስ ጌስኮ መኪና ትጸበረኒ ህሌት። ረቢ ልክረዐከ ለጅነ እሊ። አው አካሊ አካና ዲ ሐድጌኒ። አነ ወለት አዳለ ህደም ንብሉ። ኮናት በረገዝኩ። ረቢ ልክረዐከ ጀኒት አዜ እሕትራም አለቡ። ወሊ ህዬ ዳፋዒ ገብእ። እሎም ለድፍዖ ወይ ለድፍዖ እስተዩ ትሌ። እስከ ብየ በላ ድራር ሓዛዚ። መንገላ ትሓፍኖት እንዳ ሺሮ ገብእ። እስከ ብየ፣ እስከ። ማይ ትግባለ ከበድላ ኣይተሰክፈኒ። ተማም ልሐለ። በስ፣ በስ፣ ደው። ይማ፣ አና ወታና መንሱር አና። መንሱር መጻካ? አይዋ። ደረር ቀስቀስ። ኮይስ። አይ። ላብሪቅ ተሐማም ህለ? አይዋ፣ አይዋ፣ ማይ ብዲ በዛ። መርሐባ፣ መርሐባ። ይማ። መርሐባ መንሱር። ኣብ እስከ ለሪማ ትትርግሽ። መንሱር ሔለ ፍሜ ቀርበት ተተክል ሰኒተ። ትትንበል ኩረት ተሕልፍ ምኒና ሌት። ተበዳን አምረትከ ሌኮ። በስ እግሌ ቀበብከኒ። ግን ከሳብሪን ሕጀ ላኪን ከምሰሉ ወዴከኒ። መንሱራይ። ኣይማ። ለቴሌቪዝዮን ወለ ሪሞት ኬን በሎ። አቡከ ረመዳን ምስልከ እግል ተሃጀክ ማጽእ ሀለ ዮም። ሰኒ ማሐቶ ደል ኩረት ተሐልፍ ምኒና ሌት። አብዮ ረመዳን። ከፎ ህሌከ? ከፎ ህሌከ? ዓፊትከ? ትጊሲ። ዮም ሚ ቱ ሳብሪን ደሐንኪ ከፎ ትቀጸብኪ? ንእሽቶ። ሕማም አቡሃ ኖራይ አሰፋያ ገብእ ሰኒ ትፈቲ ኢኮን። ዐጀሎታት ወጃእዞታት ኢኮ ለሀይብ በዐላ። ምስኪናይ መንሱር፣ እምበል ዕየር ምን ራክብ ምኖቱ። አዘ አፎ እስብዳለት ንግስከ ኢትጋንሖ ሕልቢ። ናጥል ወባጥል እንደ ልብለኒ እግል ዕደዱ። ወሐሬ ለመንኩበት ወለቱ ምስል ህሌት ቤለው። እንታ ወመንሱረ በስ ድሙቅ አንጻይ ገአኩም። ኬን ቤላ ፈታኒት። አነ ይማ እለ ዶል ርኤ ግረድም ውደያ መጻኒ። እለ ህገግል ዘሙ ምኑ። ወእንተ ሳሚሐ ተልፍዝዮን ድሄር። ዮም ምስልከ እግል ተሃዜ ማጽእ ለይኮን። ወዲ መንሱር። ሰኒ ስምዑ መንሱራይ። አቡከ ረመዳን በዐል ሰኔትካ ቱ። ስምዓኒ መንሱር ወሊ። እንተ እናስ ፋርስ እንተ። እለ አቡከ ውለን ሐዋትከ ርኤ። እናስ እንደ ገብአከ ሽቄ። እለ አቡከ እብ ተራር እሊ ቱ እግልኩም እግል ለዓቤ፣ እብለ ዐጀለቱ ሐንቲ አዳም ልትላከፈ። አይወ መንሱራይ፣ አቡከ ረመዳን ሰኔትከ ወመስተቅበልከ ሰበት ለሐዜ ቱ። አነ እዘ ዲብ ምህነት እግል አቴካ ቱ። ኦሮ መልህየ በዐል ገራጅ ሀለ፣ እግሉ እግል አሰብልካ ቱ። ኮይስ? ኮይስ አብዩ ረመዳን። ሐቆ ሽቅል ረከብከ እግልዬ፣ አነ በስ እሸቄ። ከላስ ግሩም፣ ፈሀምናክ ህሌና እዘ። ሀይ። ይኸው፣ ለሐካይም አናኖም ንሕና። ዶክተር ክልኦቱ እንተሃብ ዋዲት ህሌት። ወዓመልየት እግል ኒዱ እግል ልብሎ ህለው። ከመ ማንዕ ወፈን ተሸፍኮ ዓመልየት ይወደጉ። ያ ወለና ሰበለ ለህለየ ሓለት ዓመልየት ኩሉ ረእሱ እግል ሊደ ይቀድር። ለመሽክለት አዜ ዶክተር ክልኦት ለሀይብ ነፈር ደሞ እግሉ ምን ገብእ እስክ ካርጅ እግል ሳርሖ ቱ። نمر حيا يكون الحبر فقط. ربنا أصل العافية. يا رب الشافي. يا رب نصر الشافي. ረቢ ልሽፌ እንዲኮን ለቴለል ድቁብ ሀላ። ከመይ ቱ ካርጅ ንሕና ፋትና ይወደግኑ። ዶክተር ክልኦት እንሰር እግል ቀይሩ ይቀድሩ። አዜ መስክ ካርጅ ግልይስ። ያ ወለናስ ትገባይ ይደውት ሙይና ፈይታ አዝመሙን እንሰር። ሸር ኢወዴ፣ ለቅያርላ ክልክልኦት ምን ትረከብ። ጀማል፣ ምን ትብል ህሌከ እንተ? አነ ህሌከ ንፈረገ ይሃላ፣ ዶል ቅያር ክልክልኦት ትብል ወዶል ገለ ትብል። አነ አስማ ሓለት ንፈረጎት ገለ ቤት ምን ገብአ ህሌክም ይኸው? አነ መለህ ያ ጀማል፣ ኩሉ ረእሱ ትትፋሀመኒ ህሌት። ረቢ ሽፈዮ። መንሱራይ ወልዬ፣ ሳብሪን ሕትከ እሙ ቀጽብት ክም ህሌት ይአመርከ መስለኒ። ሚ ቱ? አነ ይአመርኮ። ሐሬ እንቱም ኩልኩም ቀቡና ገብአኩም ሐቴ ታስእሉናኒ። አቡከ ወአቡከ ኖራይ እንዴ ኢገሙ ኢለአትጋሙ ህዳይ ልብሎ ህሎማ። ጀማል መለሄዲ ሳብሪን ኢልሀደግሎ። እብ ከፎ ቤልካሃ? በው፣ እንቲ ማይ ደሌኪ? ጀማል እሲቱ በዲር አምራላ። ህቱ ወናድያ ወለት አቡየ ሳልም ሐቢቢ ወሐቢብቲ ልትበህሎ ህለው። በስ፣ እንተ ላቱ በስ እት ለአትቃሽሙከ ምን ቀርግ ትፍገር ቱ። ይማ፣ ጀማል ዶል ዶል ምስል ናድያ እግል ልትሃጀክ ዶል ለሐዜ፣ እተ ድካን ለሐድገኒ። ድካን ትቤ? ወአቡከ ኖራይ አመረ ምን ገብእ ለሐድገከ? በው፣ አብየ ኖራይ ምን ለአምርላ? ህቱ አመረ ምን ገብእ፣ ክልኢትና ምስል ለአጣይሰና። ወንኪ፣ እለ ሀይ፣ ምና ድካን ጀማል ለሸቄክዋ በርከት ተ። ጽበጢ። ረቢ ለሀበከ ወልዬ ፈዳ። ዛት ዮመተ ባነ ለንዛበባ ይዐለት እና። ወልዬ ቀዳም ሰኔት። ጀማል ዶል ድካኑ አጸንሕ እግሉ፣ ክል ዶል ክእና ለሀይበኒ። ላኪን ለሞባይል አፍኔኒ። አፎ ግና ኢተህይቡ፣ ሞባይል ኢልትበላዕ ወኢልትሰተ መንሱር። የማ፣ ለአዋልዶታት የመ ግንፍደት እግለን። እንታመ አሰርከ ለለአንጎጌ አዋልዶታት ህለያ። ወልዬ ጀማል ላቱ ሰኒ መብሩክ ቱ። አዘ እብል ዐጀለት አቡከ ምን ሸቂ ብዙሕ ማላቱ ከሰብከ። እንቲማ ፋራ ግታእ ተብሊና ተሓስቢ ህሌኪ። ወሐሬ ለአዋልድ እግል አቅበባኒ ቱ። ካሰተን ጀሚላ። ሽቅል ሸረፍ ቱ መንሱራይ ወልዬ። ሽቅል ኢትቅበብ። አዘ በስ አቡከ ኖራይ ዕደድ። ለመንኩበት ወለቱ ምስል ህሌት ቤለውኒ። ደሐን ቱ። እተ ክም ጌሰት ነዐድዱ። ወእሊ ህዬ ጀላብ ጀማል ቱ። በዐል ድመ ለኢትግባእ መንሱራይ ወልዬ። ይማ፣ አብየ ኖራይ ላተ እባ ልብለኒታ፣ እግል ዕደዱ ከማን ኢወጅብ። እብ ከፎ፣ ህቱ እምበል እሊ ንሳሉ፣ ሚ እኪት ቡ? ከላ ንሳሉ ተአቤኮ ይማ። ስሜቼ እብ አብየ ኖራይ ሚ ታ ተአምሪ? ናጥል፣ ዓጥል፣ ባጥል ልብለኒ ማሚ። ላላ፣ አቡከ ኖራይ እምበል እሊ መሪር ንሳሉ ሰኒ ቱ ማሚ። መሪር ንሳሉ ትበይ? ከም ንሳል ተአክም ህሌት። አርዌማት ንሳሉ ሞታ ትብል ዐለት አቦቼ። ደሐን ቱ። አብየ ረመዳን ሚ ቱ ምን ተአከራ? በዓላ ገራጅ ኣሰለዩ በህለት ቱ። ሰብር ውደ፣ ኖሱ ቤሌካ ተ ኢኮን፣ በስ እንተ ህግያሁ ስማዕ፣ ሽቅል መትረክብ ኢኮን ድራሪ። ኣዜ ሚ እብል ህሌኮ መስለኩም? ኣዳም ኣብ ሐተ ክልኦቱ እግል ነበር ቀድር። እና ናንተም ቃውያመ ይህሌና። እኔ ኮኖ ራይመ ኣብ ሐተ ክልኦቱ ነበር ሀላ። ኣዜ ለካልአይት ክልኦትማ ፈሸል ትበሃል። ፈሸል ከፎ? ላ ሐውለ ወላ ቁወተ ኢላ ቢላሂል ዐዚም። ኣነ ሱባሕ ሰአልክዎም። ማ ሰአልካሆም ጀማል ወልዩ? ትትቀደር ምን ገብእ ምና ናይ ሐተ እንተ ነሳእኩም ዲብ አቡዬ ደዋ ቤኮም። ላ ሐውለ ወላ ቁወተ። ጀማል ወልየ፣ እንዴ ትሰአለና ወምስልና እንዴ ትትጋሜ፣ ክልኦትከ እግል ልሕረጦ ምንከ ወምን ትመይት? ጀማል፣ እንትና ካን ቀይሮት ለንቀደር ምን ገብእ፣ ኣነ ኖሼ ሆብኮ፣ ሕሮ ራይ ምክር ይኩን ያ ጀማዓት ልኬር። ሰኒ ትወድያ፣ ኣዳለ በዓል ኤማን እንተ ኢኮን። ያሬት ገብኦ ገብአ እብለክ ህሌኮ። ኣነ ሖየ ኖራይ ክም ክልኦቼ ኢኮኒ፣ እብ ክለ ርሕየ ወትበረዓኮ እብሉ። ምከሬ ለምን ያ ጀማዓት ልኬር። ምከሬ። ላ ሐውለ ወላ ቁወተ ኢላ ቢላህ። ያ ረቢ ኖስከ ርሒ። ያ ረቢ ኖስከ ርሒ ያ ጀማዓ። ረቢ ኢንሻአላህ። ስምዒኒ ናድያ። ሃይ፣ ማ ሰማዕኪ ሌኮ። ምን ትበል ሐዜኪ? እሊ ናስ ለልሐዴከ ህለ። ምን ብሪጣንያ እክን ለሐዴ መጠ ቤሎ ሐሊብዬ። ወዕመርመ ሄነ ገድም ገይስ ሀለ። አንሰይት ሄነ ህዳይ ተአስመተ ሐሊብዬ። አዳ ገድም ሰኒ በልዬ ናይ ዕምርኪ ሊርዬ። ይማ፣ እግልዬ መጻም እግል ቀረት ብዕዱ ሚ ደሌኪ? እግልዬ ምን ለሐዜ ሄኒ ገበሄ ቃውያም ሀላ። ናድያ፣ እበ ክትኪ ኢትተልሀይ እብለከ ህሌኩ። እሊ ሕጣን ሕጣን ውጁህ ወሕጣን ናጅሕ ቱ ቤሎ። ይማ፣ አነ በክቼ ትልሂት ህሌኮን። እግልዬ ለትሐይስ ኖሼ አምረ። ሐረ ሄኒ እንደ ብእሳይ ትርኤ መተርአሳ ተአዳሌ ትብል ዐለት አቦቼ። አዜ እትክ መጽኤኪማ ሚ ትሐስቡ? ካደ ምን መጠኪ ቃብሎት እንቲ ናድያ? ይማ፣ አነ እለ ውሎ ሀብል ይህሌኮን። እግልዬ ለገብእ ምን ረክብ ይአቤን። ወእግልዬ ሊገብእ ሄና አነ ይሐዝዩኒ። አቡክን ዮመተ ተአከረ? ህቱ አያ ጌሳ ይማ፣ እላ ያምን ለአደሓ መጸና ይህላ። ዐድ አቡክን ወራይ ጌሳ። ወአቡክን ወራይማ ሐያ ከምን እስብዳልየት ግልፍ ገርቱ ይብለሎ። ምን ሕክምና ግልፍ ገርቱ? የስ፣ አናማ ምስልኪ ግልጊስቱ። ደሓንቱ፣ ክም ፋግረ አነ ወእንቲ ምስል እንደ ግስና እንጋነ። ይማ በርበረ ቀትሌኒ ማይ ማይ። ማይ ሄባ፣ እለ ሀይ ማይ ኢሰቴት ምን ገብእ ኢትበርድ። እት ነብረ ይረብሸተና ምን ገብእ ኩሉ ረእሱ ይትትረያሕ። እንኪ ያኪ፣ ሐቆለ ማይ ከዳል። ድማ ዮም ኣፈ ስጋ ይዛቤኩም እግልና። ብልሽ ረዛቱ ሸርሸርኩና። ስጋ ትበይ ሳሚያ ወለች። ስጋማ ግሩሽ ለሐዝ። ማሄቸ ዶል ነአነብት አመል አምዕ ስጋ ግን ንብላዕቶ። እንተና ዐለቤ ኖራይ፣ እቶም ለኤክ ሳብን ሕቼ፣ ንብረሆም ባጣዕመት፣ ነላኪን ክልተ ሽሮ። እለ ማሄት ክበስ፣ ረቢ ልጅ መዓድ ይብና። ብዙሕ ባባ ትጸበራ ህለ። ሰብ ካርጅ ልግበ ወሰብዓት ኩሉ ልስእል ብከ ህለ ናድየ ወለች። አነ ለሐዜኩሆም ቱ ወለ እንቱም። ህዳይ እሸ ገይስ ምን የለው። ዋልዳይመ እግል ውላዱ ሰኔት ሰበት ልተምኔቱ። ሐረ ላመ ልስእል ብከ ህለው ሄኒ ሐደው ናድየ። ላኪን አና ሐዝዩቱ እግለ ሐሬ። ወላም ውላድ ሓልኪ ሄኒ ሚ ገበውትኪ? ወላ ይትረሸይ መጸውኒ የማ። ሐሬ ሄኒ ውላድ ሓል ወዓመት አነ ክም ሐውየቱ ልርእዮም። በስ እሊ ትበሊስኪ? ከላስ ይንቀስብኪ ገድም እንቲ ላቲ ገዳምኪ። አይወ ይማ እሊ ትበሊስየ። ህዳይ ህዳይ ዲብ ትብለይ ትድረስዎኒ ያኺ። ከላስ ሰላም ገብእ ቀናጤና። አቡኪ ልጠበረና ሀለ አቡኪ ኖራይ ግንግናሕቱ ቀናጤ ግልና። ምግኒ በለኪ ገዳምኪ ገድም። ኦኬ፣ ኦኬ፣ ማማ፣ በቃ። አይ፣ በመጸካ? ወላሂ በስ፣ ልትሳላት መሽቁል ወደይከ በስ፣ ምን መጸካ ወላ ዓረፍከ? አይወ፣ ሜተ ምስለ ተሃጋዓልኮ፣ ኢንሻአላህ፣ ለመጽለ ለሳምን ግልምጻ ትብል። ለብዕለ ጫለቶ ያ ማሊም፣ ምሴ፣ ለብዕለ ጫለ። ወገድም አክረም ወሊ፣ ገድም ዓረፍከ፣ ወዐሰኒ ዛወርከ ዲበማ። ማሻአላህ ወተባረከላህ። እለ አስመራ፣ አዳማ ወጀወ ምድራ፣ ሰለ ጥዑምቱ ኢልጸገብ። ወኩም ሀደይከ ህዬ፣ አክተር ማይ ልግል ተጣዕም ዲብካ። ወላሂ ባልደረይከ። አክረም ወሊ። አይዋ። ገድም አዜ አደቡከ ሳልም ፈጅር እግል ኒግሶም ዱሉይ ምን ህሌከ? ሸይና አስብር ይባ። አዜዲ እግል ዓርፍ ወእለ ምድር ሰኒ እግል አምር ሐዘ ህሌኩ። ሄያ። ገድም ወቀት ኢትንሰእ አክረም ወሊ። ሐሬመ እንቱም ሰበ ካርጅ ነአምረኩም እጃዘቼ ታመት ወአተሰለው እቼ ትብሎ ከ ዶል ኢዶለ ተረክ ተብሉነ ከትገይሶ። ላ፣ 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 አብሽር ይባ። እጃዘት ላቱ ኢትሕመም። ናይ ከም ሰነት እጃዘት በማጽእ ህሌኮ። ወሐሬ እንቱም እንዴ ኢትገይሶ ዲቦም፣ አነ ኖሼ እንዴ ረከብኮ እግል ተሃጀክ ወእግል ተአመር ምስለ ሐዜ ህሌኮ። ሰኒ ህሌከ። ሕነ ዐድ አቡከ ሳልም ህጉያም ምስሎም ዐልነ። አምዕል ለወልነ መጽአተ እግል ንምጸአኩም ትብላሞም ሰበት ዐልነ ልትጸበሩነ ህለው። ሐሬ ምን ህዬ ለወለት ሔዝየተ ብዝሓም ቶም አክረም ወልነ። ይባ፣ አነ ግንሖ እዬ ቤለኩም ዲብ ኢኮን፣ አነ ኖሼ እንዴ ረከፎ ቆል ተሓልፎ። ሄየ፣ ሔዝየተ ብዝሓም ቶም አክረም ኢልብደሩነ ተፈራህነ። ወሐሬ አማን ተሐይስ ምነ ተሐይስ ላቱ በሲር እየነ ምነ። ሶሪ ዳድ፣ ኩል ሸይ እብ ሰብር ለሐይስ። አስክ አነ ስለኩም ጽንሑኒ። እለ ሸንጠቼ ከፎ ገርም ትላ ወትላ ወትላ ብዙሕ አጅባባ ወለተ ጅዋማ መረ ብዙሕ ለሐዴኮ ከረታ። ተጥቅያኒ እነ እንዴ ቤኪቱ ሙሽ? ላ፣ ላ፣ ወላሂ መረ ብዙሕ አጅባባ። ደሐንቱ፣ አናመ አብዮ ኖራይ ክምሰል ሀዛበ እየ። እንተ አቡክ ኖራይ በስ ልዛበኪ፣ አቡኪ ህዬ? ወእንቲ ህዬ አቡክ ዛበኪ? ትም በል እንቲ ሰኒ ሐሰይት፣ አና ናድያ ሕቼ ትዛበ እየ። ደሐንቱ አናመ ሳብሪን ሕቼ ትዛበ እየ። ውይ፣ አስክ ሕትኪ መድረሰት እንደ አክለሰት አስክ ሽቅል ተአነብት ትጸበሮቱ? ደሐንቱ፣ ሳብሪን ሕቼ ድራሰታ እንደ አትመመት ሽቁል ክምሰል አስተብዴት ንዓረቡ። አተ እንደ ተሰንጠት። ሕደጊ፣ ደሐን ናይ። ደሐን አለ። ኖራይ፣ እዚ ሕወጅ ብዙሕ ምን ይብሉካ ኣለዉ? ወላ አልሐምዱሊላህ፣ አነ ሸር አለቤ። ምን ማለ ዮም ሐይስ። ግሩም፣ ግሩም፣ አልሐምዱሊላህ። ወገለ ብታሕያ ኣሎ ዶ እግልካ? ወላሂ፣ ህቶም ለልቡሉ ብዙሕ ቱ። ኢልትፈረግ እልካ። ለክልክሎት ለቀዳሚት ላቱ በዲር ፋሽለት ተ ኢኮን። ለሓሪትመ። ወይ ሐወይ። ለካልአይትመ ፈሽለት? አበደን፣ ፈሸል ኢኮን። አዘ ብዕዳም ደካትረ ከምሰል ረአውኒ፣ ፈሸል ኢኮኒ እልትሃብ ቱ ቤሉ። ወብዙሕ አድውየት ቀረረው እግልዬ። ደንገጽካና አልካ። ሰናይ ረቢ ፈረጀክ። ረቢ ፈረጀክ። አይ፣ ወአልሐምዱሊላህ። አሰናይ እንተ ግንዳይ ገእከ ወሕነ ኢሰኬነ ገአት ለመሰለ። አሰናይ ተቅይር ከላዊ ገበር ምራይ። ተቅይር ከላዊ ኸጠር ትኸሊ ባለ። ወአዳህላማ ሰናይ ረቢ ፈረጀዩ። ያ ጀማዓት الخير፣ هذه قدمها ساعات تامت لي። ለዋርድያት መውሰድ ይሌና፣ ሕነ ንሒር። አዳለ ምጋባዕ። ስእሎምከ ይዐለው። አዳላ ቀየሮት ሀላ ምን ገብእ፣ ክልኩል እቼ ወሀብኩ ወልብል ዐለ። ላ ሐውለ ወላ ቁወተ ኢላ ቢላህ አልዓዚም። አዳላመት ምሽክለት ካሪሁ ዐልኩ። ሰንደስ እያ ትዳለ ሑይ። ያ ለመሰል ድጋት ዳልካ ወላ ላዚም ዲብ አዳላ ገበይ። ሰማዕኒ ሌካ። አሰናይ እንታይ ግዳይ ከ ወሕነ ይሰከይና ቤሉ። አሰናይ እንታይ ተዓፌካ ወአዳላመ ብዶቱ ተአምረት። አለ ጀማዓት ተዋርዲዮታት ሐስድ ገለ ሓልፈና ይኮን ብስ ሳርሐና ምክር በንጂ። ሰናይ ትጋንሐኩም። አና መትለ ነምዒላ ትፈግር እገብእ። ኢንሻአላህ። ኢንሻአላህ ብልዓፊየካ ኢንሻአላህ። ኢንሻአላህ ብልዓፊየካ። ሰናይ ትጋንሐኩም። ብልዓፊየካ ኢንሻአላህ። አሚን ኢንሻአላህ። ሰናይ ትጋንሐኩም። ሰናይ ትጋንሐኩም። መንሱራ፣ ይማ። ኣይወ ሕሉብየ፣ መጸካ? ኣበ መጸካ? ኣዘ ምን ዕያደት መጸኮ፣ ቡካማ ደሓን ኣለ፣ መዲደት ወደግሉ ሌኮ። ኣቡየ ፈሸል ከለዊ ኢኮን ሕማም ቤለው፣ እንተሃባት ተዓለቱ ቤለው፣ ዋዘ ፍገር ቤለው። ማሻኣላ ወተባረከላ፣ ብሸራትከ ትስኒ። ኣቡካማ ኣዳላ ከላዊ ግለ ሃባ ሐዚ ዓለ። ኣሰናይ ረብል ዓለሚን ግል ኩሎም ፈረጃ ግሎም፣ ኣሰናይ ሓያ ግና ኣልሓምዱላ። ኣቡየ ኣዳላ፣ ረቢ ልባርኮ፣ ምና ሐውለ ወድያ ሴማ ይገሰራ። ጀለ ጀላሉ፣ ምነ ሰፈር ናይ ካርጅ፣ ኣሰናይ ተርፋ፣ ወትለ ዓዱ ሰናይ ሓያና፣ ኣልሓምዱላ። እሊ ዮም ለገርሐ ዶክተር፣ ኩሉ መርመራታት ትደግሉ። ከደሓን እለ ቤላ? ደሓንቱ፣ ለጸልዓት ለዓት ክልክሎት ሓየት ቤላ። ኣልሓምዱልላህ፣ ኣልሓምዱልላህ። እሊ ሕማሙ ዮም ዓመት ሰኑ ኣማን ሹቁልና ዐለ፣ ኣልሓምዱልላህ፣ ለአቅለለ ዲቡ፣ ኣልሓምዱልላህ። ኣበይ ዳላ ተትስል ቸላ? ከርፍዑ፣ እንሻላ ኸይር። ሃሎ፣ ኣበይ ዳላ? ኣይወ፣ ልፍገር ቤሎ። ካዘ መከየት መጽኩም ሌኮ። የላ፣ የላ፣ ቻው። ኣልሓምዱልላህ፣ ኣልሓምዱልላህ። የላ፣ የላ፣ ገስኮ፣ ገስኮ። ባይ ከሊስ። ኣድም፣ ለፈዋኪህ ንስኦ ህተ ድርጅመህ ለዕፍሽ፣ ንስኦ ነፈዐከ ወብላዕ ምኑ። አነ በዲር ማ ምስልከ በልዕ ዐልኮ ማማ፣ ክሉ ኢሀብከ። እንታመ ንሰእ ምኑ። አነ ገድም ረቢ ፈረጀኒ። ወእንታመ ረቢ ልፈርጀከ ወዐድከ ተአትል ኢዴከ። ወገት ትፍገር ቱ ብህላም ይህለው። ማሻአላህ፣ ሰናይከ፣ ሰናይከ ኖራይ። ረቢ ለአቢ ይጸብር እንዲኮን፣ እለ ናይናተ ዮም ዓመት። ይሰአልኮ ከትረሳዕኮ ምንከ። እንተ ሚ ቱ ለሕማምከ? አነ ገህወቲት ቤ። ወዲበ ተሐት ወለዐል ዲበ እብል አንታብኮ መስለኒ። እሊ ከላዊ፣ እሊ አስሙጭ ልትላሸመ ምኒ። እሊ ሕማም እሊ ዮም ዓመት በስ ቀደም ለርእዩ ህዬ አነ፣ ረቢ አስረረኒ ተፈሪቅ ዓመት። እለ ኢቲበል፣ ተደረበ ኩለ ቀላል ተ። አናመ ተበረዕ ከልከልኦት ወሰፈር ካርጅ ዲብ እትጸበር፣ ረቢ አምዕልከ ሐር ህሌት ምን ቤሌኒ፣ ፈሸል ከልከልኦት ኢኮን እልትሃብ ቱ ትበሀልኮ። አልሐምዱሊላህ፣ አልሐምዱሊላህ ሰናይከ። ሰናይ ረቢ አስረሬከ ተህላት። ፈሸል ከላዊ፣ ሰናይ ረቢ በደለ እግልከ። አልሐምዱሊላህ። አዜ እንተ ለእለ ቤለውከ ኩለ ውደየ ወሰእየት ኢትብተክ። አናመ ወልዬ መጸነ ህለ መኪነት እግል ትፍገር ቱ ብህላም ይሀለው ወልዬ ጸበር ህሌኮ። ማሻአላህ፣ ማሻአላህ። አልሐምዱሊላህ፣ አልሐምዱሊላህ። አሎ ዐብደልዐዚዝ፣ አቡዬ ልፍገር ቤለው። መኪነቼ ጋራጅ ኡቱያ ሰበት ህሌኮ፣ መኪነትከ ነጸወትከ ምጸኒ። ባረከላ ፊክ፣ አሰናይ አፍገርዎ። ህቱመ ዛቱ እትሊ ቤት ለሐይሶ። ዓፌቱ ደዐፈ እንዲኮን ሸር አለቡ። ህቱመ አፍግሩን በስ ልብል ህለ። ኮይስ፣ ቻው፣ ቻው። ናብራ ትበልዒ ህሌኪ፣ ናብራ ብልዒ። እሊ ሕብር ክመ መስል ሀላ ትርኢ ህሌኪ? ናብራ በልዕ ህሌኩ ይማይ። ወሳብሪን ሕጂ ከፎ ህሌት? ከላስ ህዳይ ትብለ ህሌኩ? አቡኪ ቱ፣ ዳለ አቡኪ ኖራይ ለቤለዩ ተበለት ጌለል ገብአ። እንዲኢኮን አነ እለ ህዳይ እሊ ይህሌኮ እቱ ብህለቶም ህሌኮ። ከም ብረዳኪ ገብእ? ወሐሬ ህዬ አቡዬ ኖራይ ምስል ሕማሙ ረአዩመ ቀይር ኢኮን። አቡኪ ኖራይ ረአዩ እግል ልቀይር? ወሽ ሰኒ እናስ ጽኑዕ ቱ። አነ ለእቤላ ሌጠ ትግበእ ለልብል ቱ ማሚ። ጀማል ዛቱ እት ናድየ ወለት ሳልም ዕሉግ ሀለ ቤለው ማሚ። እንተ ሄነ ለአክባር መለ መጽእ እግልኩ እባ ትረኪቡ። አለ ይማ፣ መንሱር ሆይ መወዳ ሀለ። ደለ ገብአት ወለት ፈዕለት ኖስ ለመጽአ እግልዬ። አለ መንሱራይ፣ መለይ ጀማል ቱ ኢኮን፣ ጀማል ሰኒ ፈትዩ። ዲቦመ ድኳን ለሸቅዩ ማሚ። ሐታ አምዕል ላኪን ለከልበት ረኤቶ ወፈትነት እቡ። እለ ሀዲ ብህልዬ ተ አነ። ወእሊ ከበር ናይ ናድየ ወናይ ጀማል ሀቤኒ ቱ። መንሱራይ ኢሰትር ኢኮን። እሊ እያም እሊ ህዬ መጸካ ሀላ። ላኪን ፈታኒት ኢቲቤላ። ወለት አቡከ ሕትኪተ ማሚ። እማ ለሸራሪት ተ። ህተ ሐቆ ህሌት መንሱርመ ኢመጸኒ። ህቱ ህተ ድሙ አንጻይቶ። ህተ ቀብቡ። ወህቱ እለ ቅብበ ኢልክል። ደሐን ተ ወለቼ ሰነይ። ክትፈት ኖስ ትእከ ወትስኔ አያ ትለክፋ። ኮሆላ ወክም አደባ ገይሱዋ። ከላስ፣ አዘ አቡኪ ኖራይ እግል ንዕደድ ቱ። ወዶለ ግያሼ እብለ እግል አቅብለኪ ቱ። ከበር ብእስኪ ህዬ ማል። ብእስኪ ትበል? እሊ ምኔ ወኬን እት ዐሰብ አንስ ሀለ እግሉ ቤለው ማሚ። ሚ አንስ? አነ ፍቲ ወሻም መህዴኒ። እት እሊ ኩሉ ካሪኒ ህለ ሄኒ አቡዬ ኖራይ ቱ። አባይኪ ገድም ለገብአት ጋብአት ህሌት። አቡኪ ኖራይ ህዬ እግል ውላዱ ራቅቤኪ። ከህተ እምበል ምራድ አክረቱ ክናቱ ወሙኒር እምበል ረዳሁ ሰበት ሀዴኒ እሊ ኢትለክፌኒ። ክም ኢቲበሊኒ አብሽርኪ። X equal to 5 minus 3. So, x is 2. ትፈመተኪ? የላ እስከ ለኖስኪ ሽቀያ። ኸለጥ። ኖስ እለ ትልህየ እግል ትንፈዐኪ ኢኮን። እሊ ሕፈዚ ምሽ ቤለካ አነ? ከአነ ሐፈዝኮ? እሊ ትረአየ ከራሲ X ልቡል ዐለ። ሀዛ አያም እምትሓናት ሰበት ቅሩብ እላ ትም እንዴ ኢልኪ ሕፈዚ። ወከራሚ አየ ጌሰያ? ቀላስ ክምሰል ፈግረት ኢመጸት? ሙሽ አቡዬ ኖራይ ሐያ? እሉ እግል ዕደታ ጌሰያ። ደሐን ቱ። ሙሽ ሐድገተነ ከገይሰት? ክል ዶል በይነ ገይስ። ክንቲ ንኢሽ እንቲ እምበል። ዐበይ ለወድው ኢቲዴ። ኖሪሽ ሕቼ ወጋንሕከ ሰፍለልኳ። ወተር እበ ህቤና ዐምሳት ሌት ቤለዋ። ማማ የተንጽግናት የስ። አዋዕ፣ እለ ሀገግሊ ኢትትጌሙኒ። ትም እንዴ ኢልኪ ሕፍዝ ክዴ። ና ጀማል፣ አበላ ኪራት አስተብደ። ላ፣ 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 እሺ፣ ቀለምና ዝም ብሎ ነስር የካል ሓቅና ህብያ። ነዚ ዓለበኒ ሕረም። እምበለን ዓድ ብላሽቱ። ነዚ ዓለበን ሕረም እምበለን ብላሽቱ ሳልም። ዮም አሰናይ እለ ርኤና እንዲ ኢኮን ሰኒ ፍርሃምና ዐለው ኖራይ ሐውዬ። ለአዳም አትካበደየን ኢኮን ለሕማም ድድሓን ዐለ ቀሊልቱ። ማ አትካበደዩ ኖራይ ማዲ። ለመላእክት ግን ሕክምና ከም ገዝነ ዲብካ፣ ወላድ ቀቢባ ጽናሕካና፣ ኣይ በዓልካ ኢኻ። ለምዕል ለህላቱ ረቢ ልግባእ ተሰይመ ይርኤኩ፣ ሐር ለሓለት ደግመዋ እየ። ስብሓን ኣላህ። ኣነ ኖስ ናብ ዐይነት ዕያደት፣ ዲኢዴሁ ኦንፍጅን ወዲ ኣፉሁ ኦክስጅን ከም ሰሪዕከ ዩ ጀማዓት ልኬር። መረ ዋሕድ ሻቀልኩ። ኣልሓምዱሊላህ ፈደል ረቢ ቱ ኒዕማ። ለሞት ለዐባይ አምዕለ ንሰዕ ሌት ወሞት ንኢሽ ርኤናሃ። ብዝሃለ ደን ኖስ ለአዋልጄ እሊ ከበር ክም መጸየን ለአረብ ግዲደ እንደ ኢልትደረረ አተኬሙ። እት ዐሲር ቤት አሰዴኩም ፈዋክህ ይጸብጦ። ከፌና፣ ከፌና ጻዕቃም ሌና። መንሱረ ወለቼ አየ ህሌት ከጅለት ገብእ ለወለት እላዱ። ትብጻትም። ልብየ ፋጥን ወሓሪ ወአዳም ሴማ ኢዳሊ። ልብየ ፋጥን ወሓሪ ዓመይ ካሊ። አና ግልየ ምካሪ እምበል ሞላት ለጫሪ። ሓያት ድንያ ሕበር ትሓይስ ረዳት ሓዘዎ ርድዋ። ቲላ ናይ ፈራ ኤረሪ ለሓፈተዎ ኣማ። እለ ኣፍካር ባኒ ጻንሕ ምነ ባሪ ሓቴ ሆይ ደሌኮ ዓሜ ካሪ። ኣነ ግን የምካሪ ኣና። ሞላድ ሓባል ዓንከቦት ኢባልሑ እብ እዴ ሻሙነ ደሚርቱ ዲብ ኣስራር እብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና ምን እገሜ ብድሆየ ወምን እገሜ ልቦየ ኣና ምን ማሐሬ ወምን እትሐሬ ዲባናየ ምራድ መቱ ልደከሬ ፍቱያም መሽረፈት ኣከስዮም ኡቡያም ጋልብ ይከፍዮም ኣከይ መቕረሕ ተልዮም።